ວັນນີ້ຂໍສະເໜີ ສຳຫຼວດນ້ຳ ເທວະດານ້ອຍຂອງອີ່ແມ່ ຢາກຕົ້ນນ້ຳແຮງ ວ່ານ້ຳມັນເຢັນເໝືອນອີ່ແມ່ພູດບໍ່? ເທວະດານ້ອຍໄມ່ລໍຊ້າ ຕົ້ນທັນທີ ນ້ຳປຽກໄປຄຶ່ງຕົວເລີຍທີດຽວ. ເທວະດານ້ອຍບອກວ່າ ໄມ່ເຊື່ອແມ່ຫຼອກ ວ່ານ້ຳມັນຈະເຢັນອີ່ຫຼີ. ເທວະດາກໍເລີຍໂດດລົງໄປເລີຍ. ເທວະດານ້ອຍບອກອີ່ແມ່ວ່າ ໂອ້ ນ້ຳມັນຮ້ອນອີ່ຫຼີເນາະ. ກໍໄປສຳຫຼວດນ້ຳຕໍ່. ໂອ້ ມັນໃສເໝືອນຕາແມວເລີຍອີ່ແມ່. ເທວະດານ້ອຍບອກວ່າ ນ້ຳສະວິດເຊີແລນນີ້ມັນກິນໄດ້ບໍ່? ແມ່ບອກວ່າ ມັນກິນໄດ້ຢູ່ ແຕ່ຕ້ອງເອົາໄປຕົ້ມກ່ອນ. ເທວະດານ້ອຍເປັນຄົນບ້ານນອກ ຢູ່ອຸດອນທານີມາດົນ ພໍໄດ້ມາຢູ່ເມືອງນອກ ເທວະດານ້ອຍກໍຕື່ນຕາຕື່ນໃຈມາກວ່າ ປະເທດສະວິດເຊີແລນມັນຄືເປັນຊົງນີ້ ນ້ຳມັນຄືເຢັນຈັ່ງຊີ້. ໂອ້ ມາຍກອດ ແລ້ວເທວະດານ້ອຍກໍຫຼຽວມອງໄປເຫັນເປັດ. ໂອ້ ເປັດຢູ່ສະວິດເຊີແລນປີ້ງກິນໄດ້ບໍ່? ມີຮອດເປັດນຳ. ເປັດນີ້ມັນກິນໄດ້ບໍ່ອີ່ແມ່? ກິນບໍ່ໄດ້ດອກ ເຂົາຊິຈັບເອົາ. ເທວະດານ້ອຍຂອງອີ່ແມ່ກໍຖາມຕໍ່ວ່າ ທຳໄມຢູ່ປະເທດສະວິດເຊີແລນຄືບໍ່ມີໄກ່ຄືຢູ່ອຸດອນບ້ານຍາຍ? ໂອ້ ມາຍກອດ ຂ້ອຍລືມໄປວ່າລູກຂ້ອຍມັນຄົນບ້ານນອກມາເມືອງນອກ ກໍຄືແມ່ມັນມາໃໝ່ໆ ຄົນບ້ານນອກກໍມາຢູ່ເມືອງນອກ ກໍເປັນຈັ່ງຊີ້ລະ. ໄປກັບບ້ານໄປອາບນ້ຳ ແລ້ວເຈີກັນໃໝ່ກັບຄລິບໜ້າ. ສະຫວັດດີຄ່ະ ບາຍບາຍ.